EPS topic 2025တင်ယူတဲ့ပတ်တူစာအုပ်အခန်း49စာမျက်နှာ201မွန်ဘော်ဤသရာနှစ်ပေါ့နော်သရာနှစ်ကနုရာကိုကအကြောင်းပြချက်သရာပတံပဲကိုရီးယားသရာမှာအကြောင်းပြချက်သရာတွေကအများကြီးရှိတယ်ပေါ့နော်အများကြီးရှိတော့ကျမတို့ကတော့အကျဉ်းမြင့်လွတ်နဲ့ချောင်းတယ်လို့ပဲပြောထားတယ်ပေါ့နော်သူကဘာနဲ့တွဲမလဲဆိုရင်ရှေ့က action verb နဲ့တွဲမယ်ပေါ့နော်အကြောင်းပြချက်ပဲပြောမယ်အဲဆိုတော့အကြောင်းပြချက်ဆိုတော့ဥပမာအကျဉ်းမြင့်ကတော့လွတ်နဲ့ချောင်းတယ်ပေါ့နော်ဒါပေမဲ့ဒီမှာကျတော့ဗတ်နေရတာနဲ့တို့ဗတ်နေရလို့ဗတ်နေရတာကြောင့်လို့အဲ့လိုဘာသာပြန်မယ်ပေါ့နော်ကျမတို့အဲဆိုတော့သူ့မှာပါတဲ့ဟာလေးတစ်ချက်ကြည့်ကြအောင်ပေါ့နော်နရာကိုဆိုတာကတော့ဒုံစာရဲ့ဘုထောကရိယာနဲ့ကပ်ပြီးတော့အဖဲနေယုံကြီးရှေ့ရဲ့အကြောင်းအရာကဘူဂျွန်ဂျော့ကင်းကြောကွာရဲ့တေဟန်အပြက်သဘောဆောင်နဲ့ရလက်နဲ့ပတ်သက်တော့အပြုသဘောဆိုတာကောင်းတာကိုပြောတာအပြက်သဘောဆိုတာမကောင်းတဲ့ရလက်ပေါ့နော်မကောင်းတဲ့ရလက်နဲ့ပတ်သက်တော့ EU နာ warning name အကြောင်းပြချက်ဒါမှမဟုတ်ရင်အကြောင်းရင်းတွေကိုနာထနင်တာဖော်ပြပါသည်တဲ့လောလောဆယ်ကျွန်မဒီမှာပါတဲ့အတိုင်းလေးပဲရှင်းပေးမယ်ပြီးရင်တော့နုရာကိုနဲ့ပတ်သက်ပြီးတော့ကျွန်မနောက်စာမျက်နှာနောက်ဗီဒီယိုဖိုင်တစ်ခုပြင်ပြီးတော့မှပြန်တင်ပေးမယ်ပေါ့နော်ဒီအဲဆိုဒီမှာပါတဲ့အတိုင်းပဲလောလောဆယ်ရတော့နော်보세요 작업장을 전이하느라고 조금 늦게 퇴근했어요 작업장을 알로로된 니하고 전이하느라고 pisi리고 또 니안에 두 타니야라네 pisi리고 니아르자 롱니야라네 롱니야라자 조금 늦게 퇴근했어요. 내내 나오자비마 영생해야 말해 뭐노. 아주 다이 롱니야라네 이름이 벼라. 너 아주 장비아제베 반니야라네 너. 오전에는 맨날 바이마가로 잠비루 사연대야지르고 고치느라고 비니야라네 비니야라자 다른 일을 못했어요. 대차르고 물론 난개부. 맨날 바이마가로 사연대야지르 비니야라네 대차르고 물론 난개부 뭐노. 오전에는 잠비를 고치느라고 다른 일을 못했어요. 아지자씨가로 밭에서 야기네마 잡초를 뽑느라고 빵몇 배니 번호 빵몇 되고 뽑느라고 농니야라네 바쁜 것 같아요. 알로쇼니레네 티마레 번호 알로쇼니레 티네. 네, 아주인 사지양 번호 1번 넘버 1 알맞은 것을 골라 알맞은 것을 만간의 야구 골라 유의비로 문장을 완성하세요. 와자우 비비정 로바 도와주다 군이비디 받다 야시디 락한디 캔유디 깔다 킨디 깨라 쾌디 번호 쾌디 다리고만 정말로 다리고 펴비로 디 드라바된 너라고네 빵비로 정말로 드라리 쟁한 롱마 번호 아소인 다리고 펴비 되면서인 도와주느라고 아군이 빼내야라네အကူညီပေးနေရလို့အကူညီပေးနေရတာကြောင့်ဆိုဖြစ်သွားမယ်ပေါ့နော်ဘတ်တာဆိုရင်ဗန်နရာကိုရခံယူနေရလို့လက်ခံနေရလို့ပေါ့နော်တင်ယူနေရလို့ဖြစ်မယ်ပေါ့နော်ကဲဒါကြရင်ဒီမှာတစ်ချက်တတိထားရမှာကဒါကိုဖြုတ်လို့လအသက်တွေနဲ့ဆုံးတဲ့လကရိယာတွေဆိုလို့ရှိရင်သူကနရာကိုဆိုနာနဲ့စတယ်ပေါ့နော်နာပန်းစားနဲ့ဓာတ်လိုက်တွေ့လအသက်ကလေးပြုတ်ခါရွေ့ဆိုပြီးတော့ဒီလကရိယာနဲ့ပတ်သက်ပြီးတော့ကျွန်မတင်ထားတာလေးရှိရပေါ့နော်အဲဆိုတော့ဒီလကဒီနရာကိုနဲ့တွေ့ပြီးဒီလကတော့ပြုတ်သွားမယ်နော်အဲဆိုလဘပ်တေဆိုရင်တတိထားရမယ်လတွေပြုတ်သွားမယ်နော်အဲဆိုကနရာကိုခင်းနေရတာနဲ့ခင်းရလို့ပေါ့နော်ခင်းနေရတာကြောင့်ကဲတာခွဲသည်ဆိုရင်တော့ကဲနရာကိုခွဲနေရလို့ခွဲနေရတာကြောင့်ဖြစ်မယ်ပေါ့နော်အဲဆိုတစ်ကနေ4ထိကျွန်တော်တို့လေ့ကျင့်ခန်းလုပ်ကြအောင် 1번 어제는 풍어시를မနေ့ကတော့ 풍어시고 빈칸 꽐라 늦게 퇴근했어요. 낙자비마 영생해야 말해. 그래서 풍어시고 바피네로로 아구니 빼내야로 아구니 빼내야라네 도와주느라고 피메버너. 2번 넘버 4 큰 석탄을 장미도에 찌르고 빈칸 꽐라 완민씨가 부르는 걸 완민씨가 커라고 못 들었어요. 마짜게 바부 마짜게 야부 버너. 그래서 장미도에 찌르고 바피네로로 쾌니루버 깨느라고 쾌니루 버너 쾌니루 완민 거라 맞잖아이부 버너 깨느라고 3번 오전에는 맨날 바이마롱하러 안전교육을 လုံခြုံဘေးကင်းမှု ပညာရက်ကို ဘာဖြစ်နေလို့တော့ လက်ခံနေလို့ ခံယူနေလို့ 교육을 받다로 ကြက်ထားတယ်မလားကျမနော် အဲဆို လုံခြုံဘေးကင်းမှု သင်ကြားမှု ပညာရက်တွေကို ခံယူနေလို့ 안전교육을 받느라고 일을 못했어요. 알롱말롱난개부 4번 완민씨는 지금 완민씨가အခုလေရီရထားတန်လန်းကိုဘင်းခံကွက်လက်တန်လန်းဆိုဘာဖြစ်မှာခင်းမှာပေါ့နော်ကာနရာကိုလာပြုတ်မယ်နော်
까느라고 바쁜 것 같아요. 여타달란 킹리야라네 로쇼님의 두바레 로쇼님의 티네 뭐노? 네, 그래서 2번 넘버 2 보기와 같이 보기 우바마 법야제 뭐노? 와 같이 네 두두 그래서 우바마 깨도 우바마 로묘 따깨도 깨도 두두 하면은 대화를 완성하세요. 서가비호 삐삐존 로바 네, 그래서 보기 법야제 우바마 리지지바노 다 가나가나리ဆိုတာစကားပြောတွေပဲစကားပြောတတ်ခြင်းဒါတွေမြတ်မြတ်ပြန်ကျင့်ပေါ့နော်ဘယ်ဟာမဆိုမြတ်မြတ်ပြန်ကျင့်ရမှာပါပဲနော်အဲဆိုထပ်ခါကျင့်ပါ왜 아직 점심을 못 먹었어요? 왜 맞아 아직 쿠티 점심을 내려사고 못 먹었어요? 뭐 사게 하디라래 뚜비다라가 채탄 준비를 하다 채탕 소라가 장미도의 두퍼진 준비 빈생물이고 하다 럭디 번호 아주 다고 펴비로 럭니야 로 딜로 마사나게 하라바 소비 두뇌비 타래 번호 아주 채탄 준비를 하느라고 럭니야 로 점심을 못 먹었어요 니레자 마사게 하라바 마사나게 하라바 다 솔루션 아직 대바리야 변태로 야래너 아주 아직 점심을 못 먹었어요 쿠티 마사게 하라바 변태래 밤시부너 아주 1번 넘버 1 왜 아직 퇴근을 못했어요? 왜 맞아 아직 쿠티 퇴근을 영신하고 못했어요? 물론나인 게야라래 맞아 뭐노 쿠티 영무생게 나이나래 뭐노 영무생게 야라래 아주 두베타라가 푸캄시루 기다리다 푸캄시오 사운디 뭐노 사운니야로 ဆိုရင်ဒါကိုဖြုတ်မယ်ကျွန်မ 느라고 ကတ်မယ်ပေါ့နော် 푸캄고 사운니야로 푸캄시를 기다리느라고 아서 영무생 난게 바우 뼈뼈 쿠티 영무생 난게 바부 아직 퇴근을 못했어요. 쿠티 영무생 난게 디라바 뭐노 북한고 싸우니야라네 싸우니로 뭐노 2번 넘버 2 왜 내가 부르는 소리를 못 들었어요? 왜 맞아 내가 부르는 소리를 나 거래 어떤고 못 들었어요? 맞아게 하라래 다른 생각을 하라တခြားအတွေ့ကိုတွေးသည်အဲဆိုတခြားအတွေ့ကိုတွေးနေရတာနဲ့တခြားအတွေ့ကိုတွေးနေလို့တွေးနေတာကြောင့်ဆိုတော့ 다른 생각을 하느라고 부르는 소리를 못 들었어요. 거래 당고 맞아게라바 맞아라이다바 뭐노? 네, 그래서 3번 왜 옷이 젖었어요? 왜 맞아 옷이 어디가 젖었어요? 소개하라래. 바필로 어디 쏘라게라래 뭐노? 선탄장에서 장미들 예세 회자의 세용마 세처 작업을 하라. 세정무 뭐노 예세라 알로고 세정무 알로고 하라 로디. 그래서 장미들 회자 예세 회자의 세용마 예세의 알로디 로니야라네 로니야로. 그래서 다운 표비로 넣으라고 까비 뼈지매 뭐노? 선탄장에서 세처 작업을 하느라고 어디 쏘다케라바 옷이 젖었어요. 어디가 쏘라케라바 뭐노? 라로 마바오 미마무 비변로 어디 쏘라케라바 뭐노? 쏘다케라바 뭐노? 쏘게라바 너? 또 이라라 쏘게라바 미마로 쏘다케라바 쏘라케라바 이름이 뭐노? 4번 왜 아직 작업을 시작 못했어요? 왜 맞아 아직 쿠티 작업을 알려고 시작 사tem무 못했어요? 물론 난게 야라래 바필로 뭐노 쿠티 알려 사tem무 물론 난게 야라래 오늘 디네 할 일을 러와메 알려고 점검하라 시세디 뭐노 그래서 디네 러와메 알려고စစ်နေတာနဲ့ စစ်နေတာကြောင့် စစ်နေရတာနဲ့ 오늘 할 일을 점검하느라고 아쿠리 알려 못 사난게라바 아직 작업을 시작 못했어요. 아직 못해울래 야래노 작업을 시작 못했어요. 알람 사난케라바 뭐노? 네 여러분, 네 다음 영상에서 또 뵙겠습니다. 네.